ܐܢܐ ܡܠܦܢܝܬܐ ܠܘܣܝܐ ܕܘܝܕ، ܡܠܦܢܝܬܐ ܕܠܫܢܐ ܣܘܪܝܝܐ، ܕܪܫܢ ܐܕܝܘܡ ܝܠܗ ܬܘܪܨ ܡܡܠܠܐ ܕܐܕܝܐ ܣܕܪܐ ܚܡܝܫܝܐ. ܐܕܝܐ ܕܪܫܢ ܝܠܗ ܩܕܡܐ. ܩܕܡܐ ܡܘܕܝ ܝܠܗ؟ ܐܕܝܐ ܒܝܕܥܚ ܩܕܡܐ ܡܘܕܝ ܝܠܗ. ܩܕܡܐ ܗܘ ܒܐܡܪܐ ܗܘܐ ܒܩܛܥܬܐ ܕܚܕܐ ܐܬܘܬܐ ܐܘ ܝܬܝܪ ܒܚܪܬܐ ܕܡܠܬܐ. ܩܕܡܐ ܡܘܕܝ ܝܠܗ؟ ܝܠܗ ܩܛܥܬܐ ܕܚܕܐ ܐܬܘܬܐ. ܐܬܘܬܐ ܐܝܢܝ ܐܬܘܬܐ؟ ܐܬܘܬܐ ܐܚܪܝܬܐ. ܐܝܡܢ ܕܐܬܘܬܐ ܐܚܪܝܬܐ ܩܛܥܚ ܠܗ، ܐܦ ܙܘܥܐ ܕܝܗ، ܙܘܥܐ ܕܩܕܡ ܡܢܗ ܕܝܗ ܒܫܩܠܚ ܠܗ. ܐܝܟܐ؟ ܒܚܪܬܐ ܕܡܠܬܐ. ܐܝܬܠܢ ܢܘܬܠܗ ܚܕܟܡܐ ܛܘܦܣ̈ܐ. ܚܕܟܡܐ ܛܘܦܣ̈ܐ ܢܘܬܠܗ. ܗܘ ܒܐܡܪܐ ܩܕܡܐ ܗܘܐ ܒܩܛܥܬܐ ܕܚܕܐ ܐܬܘܬܐ ܐܘ ܝܬܝܪ ܒܚܪܬܐ ܕܡܠܬܐ، ܝܬܝܪ ܪܒܐ ܠܐ ܐܬܐ ܠܢ، ܒܣ ܩܕܡܐ ܕܚܕܐ ܐܬܘܬܐ ܙܘܕܐ ܐܬܝܐ ܠܢ. ܐܝܟ ܚܕ ܟܬܒܐ، ܗܘ ܒܐܡܪܐ ܒܩܛܥܚ ܠܗ ܚܕܐ ܐܬܘܬܐ ܒܚܪܬܐ ܕܡܠܬܐ، ܐܝܢܝ ܝܠܗ ܐܬܘܬܐ ܒܚܪܬܐ ܕܡܠܬܐ؟ ܐܠܦ، ܟܠܝܗܝ ܐܠܦ ܝܠܗ. ܐܝܡܢ ܕܐܠܦ ܫܩܝܠܐ ܠܢ، ܦܬܚܬܐ ܕܡܩܕܡ ܡܢܗ ܕܝܗ ܒܫܩܠܚ ܠܗ. ܦܬܚܬܐ ܕܡܩܕܡ ܐܠܦ ܐܝܡܢ، ܝܥܢܝ ܡܦܓܠܬܐ. ܢܘܩܙܐ ܕܡܩܕܡ ܡܢܗ ܕܝܗ ܒܫܩܠܚ ܙܘܥܐ ܕܦܬܚܐ، ܙܘܥܐ. ܐܝܢܝ ܝܠܗ ܙܘܥܐ ܕܡܩܕܡ ܡܢܗ ܕܝܗ؟ ܕܘܘ، ܢܘܢ، ܪܝܫ، ܬܘ، ܐܝܐ ܚܪܬܐ ܕܐܡܪܢ ܠܗ ܚܘ ܪܝܫ. ܐܝܐ ܚܕ. ܐܝܟ ܚܕ ܟܬܒܐ ܗܘܐ ܒܩܕܡܬܐ ܕܚܕܐ ܐܬܘܬܐ ܐܘ ܝܬܝܪ ܒܚܪܬܐ ܕܡܠܬܐ. ܟܬܒܐ ܡܐ ܦܝܫܐ ܩܕܡܚ ܠܗ؟ ܦܝܫܐ ܟܬܘ. ܟܬܘ. ܫܩܠܚ ܠܗ ܙܘܥܐ ܕܒܝܬ ܓܝ. ܬܡܐ ܐܢ ܠܐ ܫܩܠܚ ܗܪ ܩܪܝܐ ܟܬܒܐ. ܗܪ ܢܦܣ ܕܩܠܐ ܩܪܝܐ ܟܬܒܐ. ܕܐܟܝ ܕܐܢܐ ܐܡܪܬ ܠܗ ܐܝ ܐܠܦ ܩܡܬܐ ܠܐ ܡܬܝ ܗܘܐ ܠܗ، ܒܣ ܚܪܬܐ ܩܡ ܡܬܝ ܠܗ ܛܫܩ ܠܗ. ܡܬܝ ܠܗ ܡܢܗ ܕܝܗ، ܐܦ ܐܚܢܝ ܡܬܚ ܠܗ ܡܢܗ ܕܝܗ. ܩܡ ܩܕܡܝ ܠܗ ܒܩܕܡܚ ܠܗ. ܐܝܟ ܒܐܡܪܐ ܟܬܒܐ ܦܝܫܐ ܟܬܘ. ܝܘܠܦܢܐ ܡܐ ܦܝܫܐ؟ ܝܘܠܦܢ. ܡܠܐ ܝܘܠܦܢ. ܐܝܬܠܢ ܐܝܐ ܢܘܢ. ܝܘܠܦܢ. ܗܘ ܡܐܟ ܐܟܐ ܝܘܠܦܢ ܩܕܡܚ ܠܗ. ܒܣ ܐܝܬܠܢ ܢܘܢ ܐܚܪܝܬܐ، ܬܡܐ ܡܬܚܢ ܐܝܐ. ܡܬܚܢ ܢܘܢ ܐܚܪܝܬܐ. ܝܘܠܦܢܐ ܡܐ ܦܝܫܐ؟ ܦܝܫܐ ܝܘܠܦܢ. ܝܘܠܦܢ. ܐܟܐ ܐܝܬܠܢ ܫܦܝܪܐ. ܫܦܝܪܐ. ܐܦ ܐܝ ܒܩܕܡܚ ܠܗ ܐܬܘܬܐ ܐܚܪܝܬܐ ܘܙܘܥܐ ܕܡܩܕܡ ܡܢܗ ܕܝܗ ܓܝ ܡܐ ܦܝܫܐ؟ ܫܦܝܪ. ܫܦܝܪ. ܦܝܫܐ ܫܦܝܪ. ܫܦܝܪܐ، ܫܦܝܪ. ܐܘ ܫܦܝܪܐ، ܫܦܝܪ. ܫܦܝܪ. ܐܟܐ ܐܝ ܕܝܠܝ ܐܡܪܢ ܠܗ ܚܘ، ܚܪܬܐ ܐܡܪܢ ܠܗ ܚܘ. ܐܟܐ ܐܝܬܠܢ ܟܢܪܐ. ܟܢܪܐ، ܟܢܪܐ ܕܪܘܚܐ. ܟܢܪܐ ܡܐ ܦܝܫܐ؟ ܟܢܪ. ܟܢܪܐ ܡܐ ܦܝܫܐ؟ ܟܢܪ. ܟܢܪܐ ܡܐ ܦܝܫܐ؟ ܟܢܪ. ܐܪܝܚܐ. ܐܦ ܐܝ ܩܕܡܐ ܗܘܐ ܒܩܛܥܬܐ ܕܚܕܐ ܐܬܘܬܐ، ܒܚܪܬܐ ܕܡܠܬܐ ܦܝܫܐ ܐܪܝܚ. ܐܝ ܐܝܬܠܢ، ܡܠܐ ܠܗ ܐܝ ܚܝܬ، ܒܣ ܐܝܬܠܢ ܐܚܪܝܬܐ ܬܡܐ ܡܬܚܢ ܐܝ. ܐܟܐ ܩܪܝܬܐ ܬܡܐ. ܐܝܟ ܒܐܡܪܐ ܩܕܡܐ ܗܘܐ ܒܩܛܥܬܐ ܕܚܕܐ ܐܬܘܬܐ ܐܘ ܝܬܝܪ ܒܚܪܬܐ ܕܡܠܬܐ. ܐܝܐ ܝܠܗ ܛܐ ܢܩܒܐ، ܩܪܝܬܐ، ܢܩܒܐ. ܐܢܐ ܟܠܗ ܛܐ ܕܟܪܐ ܝܠܗ ܐܬܝܐ، ܟܬܒܐ ܘܝܘܠܦܢܐ ܘܫܦܝܪܐ ܘܟܢܪܐ ܘܐܪܝܚܐ ܟܠܗ ܝܠܗ ܐܬܝܐ ܛܐ ܕܟܪܐ. ܒܣ ܐܝܐ ܗܘܠܗ ܐܬܝܐ ܛܐ ܢܩܒܐ. ܐܝܡܢ ܕܐܬܝܐ ܩܐ ܢܩܒܐ، ܕܐܟܝ ܦܝܫܐ؟ مثلا ܩܪܝܬܐ. ܝܬܝܪ ܡܢܚܐ ܐܘ ܝܬܝܪ ܩܕܡܚܢ. ܐܝ ܐܬܘܬܐ ܡܫܚ ܠܗ. ܘܐܢܐ ܝܬܝܪ ܝܠܗ ܚܕ، ܬܪܝ، ܬܠܬܐ. ܡܐ ܦܝܫܐ ܩܪܝܬܐ؟ ܦܝܫܐ ܩܪܐ. ܩܪܝܬܐ ܦܝܫܐ ܩܪܐ. ܩܪܝܬܐ ܦܝܫܐ ܩܪܐ. ܦܝܫܐ ܩܪܐ. ܐܝܬܠܢ قاعدة ܗܕܟܐ. ܫܦܝܪܐ، ܫܦܝܪ. ܩܪܝܬܐ ܩܪܐ. ܐܟܐ ܐܝܬܠܢ. ܐܢܐ ܩܕܡܐ ܡܘܕܝ ܝܠܗ ܒܐܡܪܐ؟ ܩܕܡܐ ܗܘܐ ܒܩܛܥܬܐ ܕܚܕܐ ܐܬܘܬܐ ܐܘ ܝܬܝܪ ܒܚܪܬܐ ܕܡܠܬܐ. ܐܝܬܠܢ ܚܕ قاعدة ܐܚܪܬܐ ܝܠܗ ܒܐܡܪܐ. ܡܠܐ ܫܩܝܠܐ ܐܬܘܬܐ ܕܡܠܘܬܘܬܐ ܣܘܪܝܝܬܐ ܝܠܗ ܕܠܬ ܦܝܫܐ ܡܬܒܬܐ ܩܕܡ ܡܬܢܩܦܢܐ. ܐܟܐ ܒܐܡܪܐ ܘܡܠܘܬܐ ܕܫܡܐ ܩܕܝܡܐ. ܐܟܐ ܐܝܬܠܢ ܡܙܝܕܬܐ ܕܫܡܐ ܩܕܝܡܐ، ܡܠܘܬܐ، ܝܥܢܝ ܡܙܝܕܬܐ ܕܫܡܐ ܩܕܝܡܐ. ܐܟܐ ܒܟܬܒܢ ܠܗ ܚܘܛܐ ܕܝܕܥܝܬܘܢ ܠܗ، ܐܚܪܝܐ ܐܟܐ ܒܬ ܐܡܪܢ ܠܗ. ܡܠܘܬܘܬ، ܡܠܘܬܘܬ ܫܡܐ، ܐܝܟ ܒܐܡܪܐ ܫܡܐ ܩܕܝܡܐ. ܫܡܐ ܩܕܝܡܐ. ܩܕܝܡܐ. ܗܘܝܐ ܕܠܐ، ܒܐܡܪܐ ܕܠܐ. ܕܠܐ ܡܘܕܝ؟ ܕܠܐ ܕܠܬ. ܐܝܟ، ܐܝܢܝ ܕܝܗ ܐܟܐ ܒܬ ܥܒܕܢ ܠܗ ܚܘ، ܐܝܟ ܡܐ. ܐܝܟ ܡܠܘܬܐ ܕܫܡܐ ܩܕܝܡܐ ܗܘܝܐ ܕܠܐ ܕܠܬ ܐܝܟ ܕܝܗ ܒܬ ܥܒܕܢ ܠܗ ܚܘ، ܐܝܟ ܡܐ. ܐܝܟ ܒܐܡܪܐ ܕܫܡܐ ܩܕܝܡܐ، ܐܝܟ ܒܐܡܪܐ ܡܠܘܬܘܬܐ، ܐܬܘܬܐ ܕܡܠܘܬܘܬܐ، ܐܝܟ ܒܐܡܪܐ ܣܘܪܝܝܬ ܝܠܗ ܕܠܬ، ܦܝܫܐ ܡܬܒܬܐ ܩܕܡ ܡܬܢܩܦܢܐ ܝܠܗ ܕܠܬ. ܐܝܟ ܒܐܡܪܐ ܡܠܘܬܐ ܕܫܡܐ ܩܕܝܡܐ ܗܘܝܐ ܕܠܐ ܕܠܬ. ܐܟܐ ܓܘ ܕܪܫܐ ܐܚܪܢܐ، ܓܘ ܡܠܘܬܘܬܐ، ܡܠܐ ܐܡܝܪܐ ܝܠܗ ܟܬܒܐ ܕܛܠܝܐ. ܐܟܐ ܐܡܝܪܐ ܝܠܗ ܟܬܒܐ ܕܛܠܝܐ، ܐܟܐ ܒܬ ܐܡܪܚ ܐܚܢܝ ܟܬܒ ܛܠܝܐ. ܟܬܒ ܛܠܝܐ. ܐܟܐ ܚܒܪܐ. ܐܟܐ ܡܠܘܬܐ ܕܫܡܐ ܓܕܝܡܐ ܗܘܝܐ ܬܠܬܐ ܕܠܬ. ܗܘ ܓܕܝܡܐ ܘܫܡܐ. ܝܗܘܐ ܬܠܬܐ ܕܠܬ. ܐܘ ܡܫܬܡܗܢܐ ܝܠܗ ܓܕܝܡܐ، ܐܘܐ ܡܬܢܩܦܢܐ ܕܝܗ ܝܠܗ ܬܠܬܐ ܕܠܬ. ܘܡܠܘܬܐ ܕܫܡܐ ܓܕܝܡܐ ܗܘܝܐ ܬܠܬܐ ܕܠܬ. ܝܘܠܦܢ، ܝܘܠܦܢ ܚܝ̈ܐ. ܝܘܠܦܢ ܚܝ̈ܐ. ܝܘܠܦܢ ܚܝ̈ܐ. ܠܐ ܒܪܝ ܐܡܪܚ ܝܘܠܦܢ ܕܚܝ̈ܐ. ܝܘܠܦܢ ܚܝ̈ܐ. ܡܠܘܬܐ ܕܫܡܐ ܓܕܝܡܐ ܗܘܝܐ ܬܠܬܐ ܕܠܬ، ܬܠܬܐ ܕܠܬ، ܠܝܬ ܠܢ ܕܠܬ، ܠܝܬ ܠܢ ܡܙܝܕܬܐ، ܠܝܬ ܠܢ ܡܬܢܩܦܢܐ، ܠܝܬ ܠܢ ܡܙܝܕܬܐ. ܫܦܝܪ ܫܦܝܪ ܚܙܘܐ. ܫܦܝܪ ܚܙܘܐ. ܡܠܘܬܘܬܐ ܕܫܡܐ ܓܕܝܡܐ ܗܘܝܐ ܬܠܬܐ ܕܠܬ. ܫܦܝܪ، ܡܠܘܬܘܬܐ ܓܕܝܡܐ ܡܘܕܝ ܝܠܗ؟ ܝܠܗ ܬܠܬܐ ܕܠܬ. ܟܢܪ ܪܘܚܐ. ܪܘܚܐ. ܟܢܪ ܪܘܚܐ. ܟܢܪ ܪܘܚܐ. ܐܦ ܐܟܐ ܡܠܘܬܐ ܕܫܡܐ ܓܕܝܡܐ ܗܘܝܐ ܬܠܬܐ ܕܠܬ. ܟܢܪ ܪܘܚܐ. ܠܐ ܐܡܪܚ ܟܢܪ ܕܪܘܚܐ. ܐܪܝܟ ܩܘܡܬܐ. ܐܪܝܟ ܩܘܡܬܐ. ܐܪܝܟ ܩܘܡܬܐ. ܐܟܐ ܠܐ ܐܡܪܚ ܐܪܝܟ ܩܘܡܬܐ. ܐܪܝܟ ܩܘܡܬܐ. ܐܟܐ ܐܝܬܠܢ ܩܪܝܬܐ، ܝܥܢܝ ܡܬܐ ܩܪܝܬܐ، مثلا ܬܠܢ ܒܪܘܪ، ܩܪܝ ܒܪܘܪ. ܒܪܘܪ. ܚܕ ܡܬܐ ܟܠ ܡܬܐ ܬܘܝܐ. ܡܫܡܘܚܐ ܚܕ ܓܗܬܐ. ܐܝܟ ܐܡܝܪܐ، ܡܠܘܬܘܬܐ، ܐܬܘܬܐ ܕܡܠܘܬܘܬܐ ܣܘܪܝܝܬ ܝܠܗ ܕܠܬ ܦܝܫܐ ܡܬܒܬܐ ܩܕܡ ܡܬܢܩܦܢܐ. ܐܟܐ ܐܝܟ ܐܡܪܐ ܩܕܡܐ ܗܘܝܐ ܒܩܛܥܬܐ ܕܚܕܐ ܐܬܘܬܐ، ܚܪܬܐ ܕܡܠܬܐ. ܐܟܐ ܐܝܟ ܐܡܪܐ ܡܠܘܬܘܬܐ ܕܫܡܐ ܓܕܝܡܐ ܗܘܝܐ ܬܠܬܐ ܕܠܬ، ܐܟܐ ܐܝܟ ܐܡܝܪܐ ܐܬܘܬܐ ܕܡܠܘܬܘܬܐ ܣܘܪܝܝܬ ܝܠܗ ܕܠܬ. ܡܠܐ ܐܚܪܬܐ ܐܡܝܪܐ ܟܬܒܐ ܕܛܠܝܐ. ܟܬܒܐ ܕܛܠܝܐ. ܐܝܬ ܗܘܐ ܠܢ ܐܬܘܬܐ ܕܡܠܘܬܘܬܐ ܣܘܪܝܝܬ ܝܠܗ ܕܠܬ ܦܝܫܐ ܡܬܒܬܐ ܩܕܡ ܡܬܢܩܦܢܐ. ܐܟܐ ܐܝܟ ܐܡܪܐ ܡܠܘܬܘܬܐ ܕܫܡܐ ܓܕܝܡܐ، ܐܘ ܓܕܝܡܐ، ܟܬܒܐ ܓܕܝܡܐ ܗܘܝܐ ܬܠܬܐ ܕܠܬ، ܡܠܘܬܘܬܐ ܕܝܗ. ܡܬܢܩܦܢܐ ܕܝܗ ܬܠܬܐ ܕܠܬ ܝܠܗ. ܝܘܠܦܢܐ، ܘܠܐ ܦܝܫܬܐ ܝܘܠܦܢܐ ܘܠܐ ܩܕܡܬܐ، ܡܠܘܬܘܬܐ ܕܝܗ، ܡܬܢܩܦܢܐ ܕܝܗ ܝܠܗ ܬܠܬܐ ܕܠܬ. ܫܦܝܪ ܚܙܘܐ، ܡܠܐ ܫܦܝܪ ܕܚܙܘܐ، ܫܦܝܪ ܚܙܘܐ. ܐܟܐ ܗܘ ܩܕܡܬܐ، ܡܬܢܩܦܢܐ ܕܝܗ ܦܝܫ ܬܠܬܐ ܕܠܬ. ܩܪܝ ܒܪܘܪ، ܐܟܐ ܡܠܐ ܩܪܝܬܐ، ܡܬܢܩܦܢܐ ܕܝܗ ܦܝܫ ܬܠܬܐ ܕܠܬ. ܟܢܪ، ܐܟܐ ܗܘ ܩܕܡܬܐ، ܪܘܚܐ ܦܝܫܐ ܬܠܬܐ ܕܠܬ، ܡܬܢܩܦܢܐ ܕܝܗ ܬܠܬܐ ܕܠܬ. ܐܪܝܟ ܩܘܡܬܐ، ܡܬܢܩܦܢܐ ܕܝܗ ܦܝܫ ܬܠܬܐ ܕܠܬ. ܐܝܐ ܝܠܗ ܡܠܘܬܐ ܕܫܡܐ ܓܕܝܡܐ ܗܘܝܐ ܬܠܬܐ ܕܠܬ. ܬܡܪܚ ܐܚܢܝ ܐܬܘܬܐ ܕܡܠܘܬܘܬܐ ܣܘܪܝܝܬ ܝܠܗ ܕܠܬ ܦܝܫܐ ܡܬܒܬܐ ܩܕܡ ܡܬܢܩܦܢܐ. ܐܟܐ ܠܐ، ܐܝܟ ܐܡܪܐ ܡܠܘܬܐ ܕܫܡܐ ܓܕܝܡܐ ܗܘܝܐ ܬܠܬܐ ܕܠܬ. ܠܐ ܚܠܛܚ ܡܐ ܒܝܢ ܕܡܠܘܬܘܬܐ، ܝܥܢܝ ܡܠܘܬܘܬܐ ܡܙܝܕܬܐ. ܡܙܝܕܬܐ، ܡܐ ܡܙܝܕܚ ܐܚܢܝ؟ ܚܕ ܐܬܘܬܐ، ܡܠܘܬܘܬܐ، ܐܬܘܬܐ ܕܡܠܘܬܘܬܐ ܣܘܪܝܝܬ ܐܝܟ ܐܡܝܪܐ ܝܠܗ ܕܠܬ ܦܝܫܐ ܡܬܒܬܐ ܩܕܡ ܡܬܢܩܦܢܐ. ܐܟܐ ܐܝܟ ܐܡܪܐ ܡܠܘܬܐ ܕܫܡܐ ܓܕܝܡܐ ܗܘܝܐ ܬܠܬܐ ܕܠܬ، ܬܠܬܐ ܕܠܬ، ܟܘ ܐܬܘܬܐ ܝܠܗ، ܬܠܬܐ ܕܠܬ، ܬܠܬܐ ܕܢܚ ܐܚܪ̈ܢܐ. ܣܒܒ ܓܕܝܡܐ ܝܠܗ، ܠܐ ܒܪܝ ܐܡܪܚ ܐܚܢܝ ܟܬܒܐ ܕܛܠܝܐ ܝܘܠܦܢ ܕܚܝ̈ܐ، ܟܬܒܐ ܕܛܠܝܐ ܝܘܠܦܢܐ ܕܚܝ̈ܐ، ܫܦܝܪܐ ܕܚܙܘܐ، ܩܪܝܬܐ ܕܒܪܘܪ، ܟܢܪܐ ܕܪܘܚܐ. ܗܝܓܗ ܐܟܐ ܡܠܘܬܐ ܕܫܡܐ ܓܕܝܡܐ ܦܝܫܐ ܬܠܬܐ ܕܠܬ، ܟܬܒܐ ܛܠܝܐ ܝܘܠܦܢ ܚܝ̈ܐ ܫܦܝܪ ܚܙܘܐ، ܩܪܝ ܒܪܘܪ ܟܢܪ ܪܘܚܐ ܐܪܝܟ ܩܘܡܬܐ. ܘܐܝܐ ܝܠܗ. ܕܐܟܝ ܕܝܢ ܚܫܒܐ ܦܪܩ ܠܢ ܡܢ ܬܘܪܨ ܡܡܠܠܐ. ܠܝܬܠܢ ܦܝܫܐ ܐܚܪܢܐ ܬܘܪܨ ܡܡܠܠܐ ܓܘ ܡܠܘܐܐ ܕܝܢ، ܦܪܩ ܠܢ ܡܢ ܬܘܪܨ ܡܡܠܠܐ. ܗܪ ܦܪܩ ܠܢ ܓܘ ܕܝܗ، ܕܝܢ ܒܬܪ ܒܣ ܩܪܝܢܐ ܐܝܬܠܢ. ܩܡ ܦܪܡܚ ܠܗ ܝܐ؟ ܕܝ ܚܙܝܐ ܦܪܡܚ ܠܗ. ܐܝܐ ܚܛܐ ܐܣܛܪܢܓܝܠܝܐ ܝܠܗ، ܟܬܒܢ ܐܝ ܢܘܩܙܐ ܕܝܗ. ܐܣܦܪ ܛܘܠܝܬܐ. ܒܬ ܝܕܥܝܬܘܢ ܠܗ، ܐܣܦܪ ܛܘܠܝܬܐ. ܕܪܫܢ ܕ20، ܐܝܬܠܢ ܐܣܦܪ ܛܘܠܝܬܐ ܦܪܐ ܕ140. ܦܪܐ ܕ140. ܕܝܗ ܒܩܪܚ ܠܗ ܐܣܦܪ ܛܘܠܝܬܐ، ܚܙܐ ܡܢܕܝ ܝܠܗ. ܐܣܦܪ ܛܘܠܝܬܐ. ܝܥܢܝ ܓܘܬܐ ܕܡܢܕܕܐ ܝܡܪܝ ܠܗ. ܐܣܦܪ ܝܥܢܝ ܓܘܬܐ ܝܠܗ، ܛܘܠܝܬܐ ܝܥܢܝ ܡܢܕܕܐ. ܕܝܗ ܒܩܪܚ ܠܗ. ܝܘܣܦ ܘܫܡܥܘܢ ܫܥܝܐ ܐܢܘܢ ܡܗܝܪ̈ܐ. ܒܣܦܪ، ܠܐ ܝܡܪܚ ܒܐܣܦܪ، ܒܣܦܪ ܛܘܠܝܬܐ. ܘܨܘܐ، ܐܝܐ ܘܘ ܐܚܪܬܐ ܠܐ ܩܪܝܐ، ܘܨܘܐ، ܒܣ ܐܝܐ ܘܘ ܕܒܝܬ ܝܠܗ ܩܪܝܐ. ܘܨܘܐ ܛܐ ܟܘܢܫܐ ܝܠܗ ܡܬܠܚܐ، ܘܨܘܐ ܕܢܩܝܡܘܢ ܡܬܡܪܝܢܘܬܐ ܥܡ ܚܕܕܐ. ܘܟܢܫܐ ܪܒܐ ܘܚܢܫܐ، ܒܣ ܟܢܫܐ ܓܡܗܘܪܝ ܒܬ ܐܡܪܢ، ܟܢܫܐ ܪܒܐ ܡܬܦܪܓܐ ܗܘܐ ܒܗܘܢ، ܡܬܦܪܓܐ ܗܐ ܗܘ ܠܐ ܒܛܠܬܐ ܘܟܠܗ ܦܝܫܐ ܚܕ ܚܒܪܐ. ܡܬܦܪܓܐ ܗܘܐ ܒܗܘܢ، ܡܬܦܪܓܐ ܗܘܐ ܒܗܘܢ. ܩܡ ܝܘܣܦ ܥܠ ܪܫܐ ܕܛܘܠܝܬܐ، ܘܫܡܥܘܢ ܥܠ ܪܫܐ ܐܚܪܢܐ، ܐܠܦ ܗܘ ܠܐ ܒܛܠܬܐ ܕܐܡܪܚ ܐܚܪܢܐ. ܘܟܠ ܚܕ ܡܢܗܘܢ ܐܚܝܕ ܒܐܝܕܗ، ܠܐ ܝܡܪܚ ܒܐܝܕܗ، ܒܐܝܕܗ ܛܦܛܦܐ. ܡܦܠܓܢܐ ܩܕܡ ܨܝܕܬܐ ܕܦܠܓܐ ܠܛܘܠܝܬܐ ܠܬܪܬܝܢ ܡܢܘܢ ܫܘܝܬܐ. ܘܠܘܝܚ ܒܐܝܕܗ، ܠܐ ܝܡܪܚ ܒܐܝܕܗ، ܒܐܝܕܗ ܓܘܝܐ ܙܥܘܪܐ. ܘܡܢ ܗܝܕܝܢ ܡܬܝܢܐܝܬ ܥܕܡܐ ܠܬܠܬܐ. ܡܐ ܒܝܕܥܚ ܦܪܢ. ܟܐܢ ܡܚܐ ܠܓܘܝܐ، ܝܥܢܝ ܠܓܘܝܐ، ܥܠ ܛܘܠܝܬܐ ܘܫܪܝܬ ܡܬܡܪܝܢܘܬܐ. ܫܪܝ ܓܘܝܐ ܫܒܪ ܠܝܓܐܝܬ ܡܟܐ ܘܡܟܐ. ܘܣܛܪ ܡܢ ܚܒܛܐ ܣܒܝܣܐ ܕܛܦܛܦܐ. ܘܨܘܬܐ ܕܡܦܠܓܢܐ ܕܡܐܢܐ ܠܦܘܚܡܐ، ܩܠܐ ܐܚܪܢܐ، ܐܦ ܢܦܣ ܕܐܚܪܬܐ ܐܠܦ ܗܘ ܠܐ ܒܛܠܬܐ، ܐܚܪܢܐ ܠܐ ܡܫܬܡܥ ܗܘܐ، ܟܠܗ ܚܕ ܝܠܗ ܡܫܬܡܥ ܗܘܐ، ܐܝ ܗܐ ܠܐ ܒܛܠܬܐ ܒܣ ܟܠܗ ܚܕ ܝܠܗ ܡܫܬܡܥ ܗܘܐ. ܘܩܕܝ ܝܘܣܦ ܬܪܝܢ ܦܘܚܡ̈ܐ ܠܩܒܠ ܣܦܝܩܐ. ܘܗܦܟ ܫܡܥܘܢ ܘܩܕܝ ܬܪܝܢ ܦܘܚܡ̈ܐ ܒܕܘܪܗ. ܘܫܘܐ ܠܚܒܪܗ ܘܗܘ ܬܪܬܝ ܫܘܬ. ܫܪܝ ܓܕܐ ܢܟܚ ܠܝܘܣܦ، ܕܩܕܝ ܦܘܚܡ̈ܐ ܣܓܝܐ̈ܐ ܝܬܝܪ ܡܢ ܒܥܠ ܕܪܐ، ܡܢ ܒܥܠ ܕܪܐ. ܘܠܐܝ ܐܝܐ ܘܘ ܕܟܘܢܫܐ، ܝܥܢܝ ܟܫܚ ܠܗܘܢ، ܝܘܣܦ ܫܡܥܘܢ ܝܠܗ، ܐܝܡܢ ܙܝܕ ܠܗ ܝܘܚ ܐܡܝܪܐ ܠܚܕ ܦܝܫܝ ܪܘܒܐ، ܦܝܫܝ ܛܐ ܪܘܒܐ، ܛܐ ܟܘܢܫܐ، ܛܐ ܣܓܝܐܢܝܐ. ܬܪܝܗܘܢ ܫܥܝ̈ܐ ܘܫܪܝܬ ܕܘܥܬܐ ܢܟܬܐ ܡܢ ܓܘܫܡܗܘܢ. ܘܚܙܝܐ ܚܝܪܝܢ ܒܗܘܢ، ܟܠܗ ܚܕ ܝܠܗ ܚܝܪܝܢ ܒܗܘܢ. ܘܪܫܝܗܘܢ ܡܬܠܝܢ ܒܬܪܐ ܕܓܘܝܐ، ܝܥܢܝ ܕܓܘܝܐ، ܕܓܘܝܐ، ܡܢ ܝܡܝܢܐ ܠܣܡܠܐ، ܘܡܢ ܣܡܠܐ ܠܝܡܝܢܐ، ܠܦܘܬ ܫܘܪ̈ܬܐ. ܘܣܩ ܡܢܝܢܐ ܕܦܘܚܡ̈ܐ، ܐܠܐ ܒܚܪܬܐ ܐܥܕܝ ܝܘܣܦ ܙܟܘܬܐ. ܘܟܠܗ ܟܢܫܐ ܫܪܝ ܐܘ ܫܪܝ، ܫܪܝ ܢܩܫ ܟܦܐ. ܘܐܡܪ، ܠܐ ܐܡܪܚ ܘܐܡܪ، ܘܐܡܪ ܒܩܠܐ ܪܡܐ، ܐܘ ܝܘܣܦ، ܢܟܚܐ ܝܘܣܦ. ܕܝܐ ܡܢ ܗܪ ܚܙܢ ܐܣܦܪ ܛܘܠܝܬܐ. ܐܚܬܘܢ ܐܣܦܪ ܓܘܬܐ ܝܕܥܢ ܒܘܫ ܒܥܝܬܘܢ. ܐܦ ܝܘܚ ܫܪܝܚ ܠܗ ܟܘܪܣܐ ܩܕܡܝܐ ܐܣܦܪ ܓܘܬܐ ܡܐ ܒܕ ܝܗܘܐ، ܕܝ ܐܝܬܠܢ ܐܣܦܪ ܛܘܠܝܬܐ. ܝܥܢܝ ܟܘܪܐ ܕܡܡܕܐ ܒܚ ܕܝܐ ܡܝܣ، ܝܡܪܚ ܠܗ ܛܘܠܝܬܐ، ܡܚ ܡܝܣ، ܕܝܬ ܡܘܬܒܐ ܝܠܗ ܛܪܚ ܠܗ ܝܠܗ، ܒܣ ܐܢܝ ܐܝܬܠܗ ܚܕ ܡܝܣ خاص ܛܐ ܓܘܬܐ ܝܠܗ. ܐܣܦܪ ܛܘܠܝܬܐ، ܐܡܪܐ ܝܘܣܦ ܘܫܡܥܘܢ ܫܥܝ̈ܐ ܐܢܘܢ ܡܗܝܪ̈ܐ ܒܣܦܪ ܛܘܠܝܬܐ، ܐܡܪܐ ܝܘܣܦ ܘܫܡܥܘܢ. ܝܗܘܝ ܡܛܠܢ̈ܐ ܟܫܝܪ̈ܐ، ܡܗܝܪ̈ܐ ܝܥܢܝ ܟܫܝܪ̈ܐ، ܙܝܪܟ، ܝܡܪܚ ܟܘܪܕܝ ܝܠܗ ܙܝܪܟ، ܟܫܝܪ̈ܐ. ܒܣܦܪ ܛܘܠܝܬܐ ܡܐ ܡܢܕܝ ܝܠܗ؟ ܡܛܘܠܬܐ ܕܡܢܕܕܐ، ܡܢܕܕܐ. ܘܨܘܐ ܕܢܩܝܡܘܢ ܡܬܡܪܝܢܘܬܐ ܥܡ ܚܕܕܐ. ܩܡ ܒܣܡܐ ܠܗ ܕܥܒܕܝ ܗܘܐ ܛܘܠܬܐ ܡܢ ܕܐܘܚܕܕܐ. ܝܘܣܦ ܫܡܥܘܢ ܩܡ ܒܣܡܐ ܠܗ ܐܡܪܗ ܕܥܒܕܚ ܚܕ ܛܘܠܬܐ ܡܢ ܕܐܘܚܕܕܐ. ܘܟܢܫܐ ܪܒܐ ܡܬܦܪܓܐ ܗܘܐ ܒܗܘܢ. ܟܢܫܐ ܪܒܐ ܝܥܢܝ جمهور ܪܒܐ، ܟܢܫܐ جمهور ܪܒܐ ܘܝܢ ܦܪܘܓܐ ܒܝ، ܕܐܟܝ ܕܝܣܝ ܡܛܠܝ ܟܠܗ جمهور ܕܝܗ ܬܝܒܝ ܡܦܪܘܓܐ، ܟܠ ܚܕ ܐܝܬܠܗ مشجعين ܓܢ ܕܝܗ. ܩܡ ܝܘܣܦ ܥܠ ܪܫܐ ܕܛܘܠܝܬܐ ܘܫܡܥܘܢ ܥܠ ܪܫܐ ܐܚܪܢܐ. ܝܘܣܦ ܟܠܐ ܠܗ ܠܘ ܪܫܐ ܕܛܘܠܝܬܐ ܘܫܡܥܘܢ ܥܠ ܪܫܐ ܐܚܪܬܐ. ܟܠܐ ܠܗ ܐܟܐ. ܕܚܙܚ ܐܚܪܢܐ ܦܠܚܢܐ ܡܘ ܥܒܕ ܠܗ ܥܠ ܪܫܐ ܐܚܪܢܐ. ܘܟܠ ܚܕ ܡܢܗܘܢ ܐܚܕ ܒܐܝܕܗ ܛܦܛܦܐ. ܟܠ ܚܕ ܡܢܗ ܫܩܠ ܠܗ ܒܐܝܕܗ ܛܦܛܦܐ. ܛܦܛܦܐ ܡܐ ܡܢܕܝ ܝܠܗ؟ ܒعربية ܐܡܪܝ ܠܗ مضرب، ܒܣ ܐܚܢܢ ܝܡܪܚ ܠܗ ܛܦܛܦܐ، مضرب، ܐܝܐ. ܐܘ ܕܗܢܐ ܒܫܩܠܝ ܠܗ ܠܐܝܕܗ ܛܦܛܦܐ. ܡܦܠܚܢܐ ܩܕܡ ܣܝܥܬܐ ܕܦܠܚܐ ܠܛܘܠܝܬܐ ܬܪܝ ܢܘܢ̈ ܫܘܝܬܐ. ܡܦܠܚܢܐ ܙܐ حكم ܙܐ ܡܘ ܥܒܕ ܠܗ؟ ܡܦܠܚܢܐ ܝܥܢܝ حكم ܡܘ ܥܒܕ ܠܗ؟ ܩܡ ܠܗ ܩܡ ܦܠܐ ܠܗ ܐܝܐ ܛܘܠܝܬܐ ܠܬܪܝ جزء. نفس ܕܚܕܕܐ، متساوي. ܒܡܐ ܡܢܕܝ ܩܡ ܦܠܐ ܠܗ؟ ܒܫܒܟܐ. ܫܒܟܐ ܕܡܛܠܝ، ܫܒܟܐ، ܐܝܟ ܕܡܛܠܝܬܘܢ كرة طائرة ܙܐ ܡܬܝ ܫܒܟܐ. ܐܝ منضدة ܙܐ ܫܒܟܐ، ܡܬܒ ܠܗ ܫܒܟܐ ܕܡܛܠܝ ܗܘܐ. ܐܝܟ ܡܦܠܚܢܐ ܩܕܡ ܣܝܥܬܐ ܕܦܠܚܐ ܠܛܘܠܝܬܐ ܬܪܝ ܢܘܢ̈ جزء ܫܘܝܬܐ بالتساوي. ܘܠܘܝܚ ܒܐܝܕܗ ܓܘܝܐ ܙܥܘܪܐ. ܫܩܠ ܠܗ ܒܐܝܕ ܕܝܝ ܚܕܐ ܓܘܬܐ ܙܥܘܪܬܐ. ܩܡ ܫܩܠ ܠܗ ܐܘ ܡܦܠܚܢܐ ܒܐܝܕ ܕܝܝ، ܫܩܠ ܠܝ ܩܢܝܐ ܒܐܝܕ ܕܝܝ ܚܕܐ ܓܘܬܐ ܙܥܘܪܬܐ. ܘܡܢ ܗܝ ܕܝܢ ܡܬܝܢܬܐ ܥܕܡܐ ܠܬܠܬܐ، ܐܡܪܚ ܚܕ، ܬܪܝ، ܬܠܬܐ. ܗܕܟܐ، ܥܕܢܐ ܕܡܛܠܝ ܚܕ، ܬܪܝ، ܬܠܬܐ ܡܫܪܝ. مثلا ܥܕܢܐ ܕܝܬܘ، ܘܠܐ ܦܝܫܬܐ ܥܕܬ ܝܐ ܓܪܫܝ ܫܟܠܐ ܙܐ ܐܡܪܝ ܚܕ، ܬܪܝ، ܬܠܬܐ، ܫܢܘ ܓܪܫܝ ܫܟܠܐ. ܐܦ ܚܕ، ܬܪܝ، ܬܠܬܐ، ܫܢܘ، ܚܙܚ ܢܝ ܡܫܪܝ ܡܛܘܠܐ. ܐܟܐ، ܟܐܢ ܡܚܐ ܠܗ ܓܘܝܐ ܥܠ ܛܘܠܝܬܐ، ܩܡ ܡܬܒ ܠܗ ܓܘܝܐ ܒܪܫ ܡܝܙ. ܘܫܪܝܬ ܡܬܡܪܝܢܘܬܐ، ܡܫܘܪܐ ܠܗ ܛܘܠܬܐ. ܕܡܛܠܝ ܗܘܐ ܐܒܕܝܐ ܡܬܡܪܝܢܘܬܐ ܡܫܘܪܐ ܠܗ ܛܘܠܬܐ. ܫܪܝ ܓܘܝܐ ܫܒܪ ܠܝܚܐܝܬ ܡܟܐ ܘܡܟܐ، ܡܫܘܪܐ ܠܗ ܐܝ ܓܘܬܐ ܙܥܘܪܬܐ. ܫܒܪ ܠܝܚܐܝܬ، ܒܫܒܪܐ ܒܓܠܕܘܬܐ، ܠܐܟܐ ܠܐܟܐ. ܝܘܣܦ ܕܪܐ ܠܗ ܛܐ ܫܡܥܘܢ، ܫܡܥܘܢ ܛܐ ܝܘܣܦ، ܝܘܣܦ ܛܐ ܫܡܥܘܢ، ܫܡܥܘܢ ܛܐ ܝܘܣܦ. ܘܣܛܪ ܡܢ ܚܘܛܐ ܣܘܝܣܐ ܕܛܦܛܦܐ. ܘܗܢܐ ܘܐܚܪܢܐ ܡܢ ܩܠܐ ܪܒܐ ܕܛܦܛܦܐ، ܝܥܢܝ ܩܠܐ ܕܛܦܛܦܐ ܐܬܝܐ ܕܡܚܝܐ ܠܗ ܡܬܐ ܡܠܝܘܙܐ. ܘܨܘܬܐ ܕܡܦܠܚܢܐ ܕܡܢܐ ܠܦܘܚܡܐ ܩܠܐ ܐܚܪܢܐ ܠܐ ܡܫܬܡܥ ܗܘܐ. ܘܨܘܬܐ ܝܥܢܝ ܩܠܐ ܕܡܦܠܚܢܐ ܕحكم ܕܝܗܘܐ ܡܢܝܐ ܠنقطة، ܚܕ ܩܠܐ ܐܚܪܢܐ ܠܐ ܫܡܥ ܠܗ، ܚܕ ܓܗܐ ܠܐ ܡܨܘܬ، ܒܣ ܩܠܐ ܕحكم ܕܝܗܘܐ ܡܛܝܐ ܠܢܘܩܙܐ ܠܐ ܡܫܬܡܥ ܗܘܐ. ܘܩܕ ܝܘܣܦ ܬܪܝ ܦܘܚܡ̈ܐ ܠܩ ܗܘܐ ܠܣܦܝܩܐ. ܝܘܣܦ ܫܩܠ ܠܗ ܬܪܝ ܢܘܩܙ̈ܐ ܘܫܡܥܘܢ ܣܦܝܩܐ. ܠܐ ܫܩܝܠܐ ܫ ܢܘܩܙܐ، صفر، ܝܥܢܝ ܬܪܝ ܒܬ ܣܦܝܩܐ، ܒܬ صفر. ܘܗܦܟ ܫܡܥܘܢ ܘܩܕܝ ܬܪܝ ܦܘܚܡ̈ܐ ܒܕܘܪܗ. ܘܗܦܟ ܕܥܪܗ ܫܡܥܘܢ، ܐܡܝܪܗ ܕܐܟܝ ܗܘ ܒܫܩܠ ܒܘܫ ܡܢܝ، ܥܒܕ ܠܗ ܓܢܗ ܕܙܝܪܐ. ܕܥܪܗ ܫܡܥܘܢ، ܐܦ ܗܘ ܫܩܠ ܠܗ ܬܪܝ ܦܘܚܡ̈ܐ ܒܕܘܪܗ. ܐܝܡܢ ܕܡܛܐ ܠܗ ܕܘܪܗ ܐܠܗ ܕܝܩܡ ܫܩܠ ܠܗ ܬܪܝ ܢܘܩܙ̈ܐ، ܫܠܐ ܗܘܐ ܡܛܘܠܐ. ܘܫܘܐ ܠܚܒܪܗ ܘܗܐ ܬܪܬܝ ܫܘܐ. ܝܥܢܝ ܦܝܫ ܠܗ تساوي، ܦܝܫ ܠܗ نفس ܕܚܒܪܐ ܕܝܗ، ܗܘ ܬܪܝ ܒܬܪܝ. ܫܪܝ ܓܕܐ ܢܟܚ ܠܝܘܣܦ ܩܕܝ ܦܘܚܡ̈ܐ ܣܓܝܐ̈ܐ ܝܬܝܪ ܡܢ ܥܠ ܕܪܐ. ܡܫܘܪܐ ܠܗ حظ ܦܠܚܐ ܛܐ ܝܘܣܦ. حظ ܝܥܢܝ ܓܕܐ، حظ نصيب ܛܐ ܝܘܣܦ. ܩܕܝ ܦܘܚܡ̈ܐ ܣܓܝܐ̈ܐ، ܗܘܠ ܡܪܐ ܡܘܨܠ ܠܗ ܢܘܩܙܐ ܪܘܒܐ، ܠܐ ܝܠܗ ܡܝܟܬܡܐ ܢܘܩܙܐ، ܡܪܐ ܢܘܩܙܐ ܪܘܒܐ ܣܓܝܐ̈ܐ ܝܬܝܪ ܡܢ ܥܠ ܕܪܐ، ܒܘܫ ܙܘܕܐ ܡܢ منافس ܕܝܗ. ܝܥܢܝ ܗܘ ܕܝܠܗ مقابل ܕܝܗ، مقابل ܕܝܗ. ܐܚܢܝ ܝܡܪܝ ܠܗ منافس، ܝܡܪܝ ܠܗ ܒعربي، ܒܣ ܐܢܝ ܗܘ ܕܝܠܗ مقابل ܕܝܗ، ܡܢܝ ܝܠܗ مقابل ܕܝܗ؟ ܫܡܥܘܢ. ܘܠܝ ܬܪܝܗܘܢ ܫܥܝܐ ܘܫܪܝܐ ܕܘܥܬܐ ܢܚܬܐ ܡܢ ܓܫܡܗܘܢ، ܘܠܝ ܟܫܚܠܢ. ܬܪܢܝ ܫܥܝܐ، ܝܘܣܦ ܫܡܥܘܢ ܬܪܢܝ ܟܫܚܠܐ، ܡܬܐ ܡܠܝܘܙܐ ܡܛܘܠܐ. ܫܪܝܐ ܕܘܥܬܐ ܢܚܬܐ ܡܢ ܓܫܡܗܘܢ، ܡܬܐ ܟܫܚܠܐ، ܡܬܐ ܡܠܝܘܙܐ، ܨܠܐ ܠܗ، ܡܫܘܪܐ ܠܗ ܕܥܬܐ ܨܠܝܐ ܡܢ جسم ܕܝܗܝ. ܘܚܙܝܐ ܚܝܪܝ ܒܗܘܢ ܪܫܝܗܘܢ ܡܬܠܐ ܒܬܪ ܕܓܘܝܐ ܡܢ ܝܡܝܢܐ ܠܣܡܠܐ ܘܡܢ ܣܡܠܐ ܠܝܡܝܢܐ ܦܘܬ ܫܘܪܬܐ. ܘܚܙܝܐ ܐܢܝ مفرجين ܕܚܝܪܐ ܘܚܝܪܐ ܘܪܫܝ ܡܢ ܐܠܝ ܐܢ ܗܘ ܒܝܕܪ ܒܝܕ ܠܬܚܐ ܒܝܕ ܠܬܚܐ، ܝܥܢܝ ܡܬܠܢ ܒܬܪ، ܐܟܐ ܒܬܪ ܕܓܘܝܐ، ܒܬܪ ܓܘܐ. ܡܢ ܝܡܝܢܐ ܠܣܡܠܐ، ܡܢ ܣܡܠܐ ܠܝܡܝܢܐ، ܡܢ ܝܡܝܢܐ ܚܠ ܣܡܠܐ، ܒܚܝܪܐ ܒܗܘ، ܒܚܝܪܐ ܒܗܘ، ܒܚܝܪܐ ܒܗܘ، ܒܚܝܪܐ ܒܗܘ، ܣܡܠܐ ܠܝܡܝܢܐ، ܠܦܘܬ ܫܘܪܬܐ. ܝܥܢܝ حسب ܐܟܐ ܕܐܟܝ ܗܘܐ ܨܠܝܐ ܓܘܬܐ، ܩܦܙܐ، ܝܥܢܝ ܨܠܝܐ ܓܘܬܐ. ܘܣܩ ܡܢܝܢܐ ܕܦܘܚܡ̈ܐ، ܣܩ ܠܗܘܢ ܡܢܝܢܐ ܕܢܘܩܙ̈ܐ. ܐܠܐ ܒܚܪܬܐ ܥܕܝ ܝܘܣܦ ܙܟܘܬܐ. ܐܠܐ ܠܡܪܐ ܒܚܪܬܐ ܫܩܠ ܠܗ ܝܘܣܦ ܙܟܘܬܐ، ܚܠܝܒܘܬܐ. ܝܘܣܦ ܚܠܒ ܠܗ. ܘܟܠܗ ܟܢܫܐ ܫܪܝ ܢܩܫ ܟܦܐ ܘܐܡܪ ܒܩܠܐ ܪܡܐ. ܟܠ ܐܘ جمهور، ܐܘ ܟܢܫܐ ܡܫܘܪܐ ܠܗ ܡܚܝܐ ܟܦܐ ܘܐܡܪܐ ܒܩܠܐ ܪܡܐ: ܐܘ ܝܘܣܦ، ܟܝܒܘ ܝܘܣܦ، ܢܚܐ ܝܘܣܦ، ܚܝܐ ܝܘܣܦ. ܐܝܐ ܝܠܗ ܐܣܦܪ ܛܘܠܝܬܐ. ܕܐܟܝ ܕܝܠܗ ܐܡܝܪܐ ܠܗ ܗܕܟܐ ܩܡ ܐܡܪܚ ܠܗ ܘܚܪܬܐ ܘܬܝ ܡܛܠܚܐ ܙܝܠ ܕܐܟܝ ܝܠܗ. ܐܝܬܠܢܝ ܕܘܪܫܐ ܙܐ، ܐܝܬܠܗ ܦܝ ܕܘܪܫܐ. ܕܘܪܫܐ ܕܝܗ ܚܙܐ ܡܐ ܠܡܪܐ ܕܘܪܫܐ. ܕܘܪܫܐ. ܚܙܐ ܡܐ ܠܡܪܐ. ܐܦ ܐܝܐ ܗܠ ܟܬܒܚ ܠܗ ܟܠܗ. ܒܣ ܦܘܢܝܐ. ܐܠܦ ܦܘܢܝܐ ܕܝܗ. ܒܝܬ، ܦܘܢܝܐ ܕܝܗ. ܓܡܠ، ܦܘܢܝܐ ܕܝܗ. ܕܠܬ، ܦܘܢܝܐ ܕܝܗ. ܚܙܬ ܠܢ ܗܐ، ܗܐ. ܗܐ، ܦܘܢܝܐ ܕܝܗ. ܚܙܐ ܡܐ ܝܠܗ ܦܘܢܝܐ ܕܐܢܐ. ܐܟܐ ܐܡܪܐ، ܡܢ ܐܝܬܝܗܘ ܠܗܠ ܬܪܝܢ ܫܥܝ̈ܐ؟ ܡܢ ܝܠܗ ܐܢܐ ܬܪܝ ܡܛܠܢ̈ܐ؟ ܡܐ ܩܪܝ ܠܗ ܫܡܝܗܝ؟ ܝܘܣܦ ܘܫܡܥܘܢ. ܝܘܣܦ ܘܫܡܥܘܢ. ܝܘܣܦ ܫܡܥܘܢ. ܝܗܘܐ ܗܘܐ ܝܘܣܦ ܘܫܡܥܘܢ. ܐܝ ܕܡܬ ܡܪܝܢܘܬܐ ܐܩܝܡ ܥܡ ܚܕܕܐ. ܡܐ ܛܘܠܬܐ ܥܒܕ ܠܗ ܡܢ ܕܚܕܕܐ؟ ܣܦܪ ܪܓܠܐ، ܣܦܪ ܛܘܠܝܬܐ. ܐܝܢܝ ܡܢܝܗܝ؟ ܣܦܪ ܛܘܠܝܬܐ. ܣܦܪ ܛܘܠܝܬܐ. ܝܥܢܝ ܓܘܬܬܐ ܕܡܢܕܕܐ، ܣܦܪ ܛܘܠܝܬܐ. ܓܡܠ. ܗܘܠ ܡܪܐ ܫܡܗ ܐܪܒܥܐ ܡܐܢ̈ܐ ܕܗܢܐ ܫܥܝܐ. ܗܘܠ ܡܪܐ ܐܡܪܝ ܐܪܒܥܐ جهاز ܕܡܛܠܝ ܒܝܗ لعبة ܕܣܦܪ ܛܘܠܝܬܐ. ܡܐ ܡܢܕܝ ܫܡܝܗܝ؟ ܐܢܐ ܐܪܒܥܐ. ܩܡܬܐ ܛܘܠܝܬܐ. ܩܡܬܐ ܛܘܠܝܬܐ. ܒܬܪ ܛܘܠܝܬܐ ܡܬܘܠܗ ܡܨܝܕܬܐ، شبكة. ܫܩܠ ܠܗ ܡܐ ܒܐܝܕܝܗ؟ ܛܦܛܦܐ، مضرب. ܛܦܛܦܐ. ܛܦܛܦܐ. ܒܬܪ ܕܗܝܓܗ ܓܘܝܐ ܙܥܘܪܐ، ܠܐ ܐܡܪܚ ܠܗ ܗܕܟܐ ܚܫܒܬܐ ܣܪܣܓܝ ܗܪ عادي. ܓܘܝܐ، ܝܥܢܝ ܓܘܬܐ. ܒܣ ܠܡܪܐ ܐܪܒܥܐ ܡܢܕܝܢ̈ܐ ܕܡܛܠܝ ܐܒܝ. ܛܘܠܝܬܐ، ܕܠܐ ܛܘܠܝܬܐ ܠܐ ܡܨܝ ܡܛܠܝ. ܡܨܝܕܬܐ، شبكة، ܐܠܐ ܡܦܠܝ ܠܗ ܠܐ ܡܨܝ. ܛܦܛܦܐ، مضرب، ܠܗܐ ܒܐܝܕܗ ܠܐ ܡܨܝ. ܓܘܝܐ ܕܠܐ ܓܘܬܐ ܓܝ ܠܐ ܡܨܝ. ܐܢܐ ܐܪܒܥܐ ܡܢܕܝܢ̈ܐ ܡܐ ܦܠܚܝ ܠܗ ܛܐ ܣܦܪ ܛܘܠܝܬܐ. ܡܢܝ ܡܢܗܘܢ ܐܥܕܝ ܙܟܘܬܐ، ܝܥܢܝ ܡܢܝ ܓܠܒ ܠܗ، ܕܐܟܝ ܕܐܡܪܢܝ؟ ܝܘܣܦ، ܐܥܕܝ ܙܟܘܬܐ. ܝܘܣܦ، ܗܘ ܓܠܒ ܠܗ. ܡܢܝ ܥܒܕ ܟܢܫܐ ܒܚܪܬܐ؟ ܐܝܡܢ ܕܝܘܣܦ ܓܠܒ ܠܗ، جمهور ܡܐ ܥܒܕ ܠܗ؟ ܟܢܫܐ ܡܐ ܥܒܕ ܠܗ؟ ܡܚܐ ܠܗ ܟܦܐ. ܢܩܫ ܟܦܐ. ܟܦܐ. ܘܐܡܪ، ܘܡܪܐ. ܒܩܠܐ ܪܡܐ. ܒܩܠܐ ܪܡܐ. ܡܐ ܐܡܪ ܒܩܠܐ ܪܡܐ؟ ܐܘ، ܟܒܘ ܝܘܣܦ. ܢܟܚܐ ܚܝ ܝܘܣܦ. ܝܘܣܦ. ܝܘܣܦ ܐܝ ܦܐ ܝܠܗ، ܡܦܪܩܚ ܠܗ ܝܘܕ ܘܢܘܢ ܡܢ، ܝܥܢܝ ܡܦܚܠܬܐ ܦܐ ܘܢܘܢ ܡܢ ܕܚܕܕܐ. ܦܪܡܐ ܠܢ. ܐܝܐ ܦܪܩ ܠܗ. ܡܐ ܫܩܠܐ ܐܝܐ ܓܝ. ܐܝܬܠܢ ܚܕ ܘܠܝܬܐ ܝܠܗ. ܠܐ، ܝܥܢܝ ܠܐ ܛܐ امتحان ܘܠܐ ܡܒܩܪܚ ܠܗ، ܐܢ ܓܝܪܚ ܡܢܝܟܘܢ ܠܐ ܛܐ كورس ܡܒܩܪܚ ܠܗ ܡܢܝܟܘܢ. ܒܣ ܚܙܚ ܩܪܝܢ ܠܗ ܡܠܐ ܡܠܐ ܘܠܝܬܐ. ܗܘܠ ܡܪܐ ܟܬܘܒ ܚܘܪܣܟ ܒܣܦܪܘܢܐ ܕܝܘܟ. ܘܝܠܗ ܦܠܢ ܦܬܚܡܐ، ܘܝܠܦ ܠܗ ܐܢܐ ܦܬܚܡܐ. ܚܙܝ ܡܐ ܝܠܗ ܡܪܐ، ܡܐ ܝܠܗ ܣܘܟܠܐ ܕܝܗ، ܡܐ ܝܠܗ معنى ܕܝܗ. ܒܪܝܟ ܣܦܪܟ ܐܘ ܣܦܪܟ، ܐܢ ܬܡܠܟ ܩܕܡܬܝܟ ܒܪܝܟܬܐ ܐܘ ܩܕܡܬܘܟ ܒܪܝܟܬܐ. ܣܦܪܟ ܐܘ ܣܦܪܟܘܢ. ܒܪܝܟ ܘܒܪܟ، ܗܬ ܒܪܝܟܐ ܘܒܘܪܟܐ. ܢܚܠܟ ܐܠܗܐ، ܐܠܗܐ ܝܗܒܠ ܠܘܟ ܚܘܠܡܢܐ. ܐܠܗܐ ܢܛܪܟ، ܐܠܗܐ ܢܛܪܘܟ. ܝܥܢܝ نفس ܡܢܕܝ ܝܠܗ، ܒܣ ܟܠ ܚܕ ܝܥܢܝ ܒܚܕ ܠܫܢܐ. ܫܠܡ ܠܟ ܐܘ ܠܘܟܘܢ. ܫܠܡ ܠܟ ܬܡܠܟ ܐܘ ܫܠܡ ܠܘܟܘܢ. ܡܐ ܡܓܘܒܝ؟ ܒܫܝܢܐ ܘܫܠܡܐ. ܚܕܝܬ ܣܓܝ ܒܚܙܝܬܟ، ܚܕܐ ܠܝ ܪܒܐ ܕܩܡ ܚܙܢܘܟ. ܐܝܟܢܐ ܐܝܬܝܟ ܕܐܟܝܬ؟ ܐܝܟܢܐ ܐܝܬܝܟ ܕܐܟܝܬ؟ ܡܒܩܪ ܒسلامة ܕܝܗ. ܬܘܕܝ ܠܡܪܐ، ܒܫܟܪܐ ܠܡܪܝܐ، ܚܠܝܡܢܐ ܘܣܝܡ. ܝܥܢܝ ܨܦܝܝ ܒܣܝܡܐ، ܝܥܢܝ بصحة وسلامة. ܩܘܕ ܘܠܥܣ ܥܡܢ، ܗܠ ܡܪܐ ܦܩܕ ܚܘܠ ܥܡܢ، ܘܠܥܣ ܥܡܢ. ܬܘܕܝ ܠܚܘܒܟܝ ܣܓܝ. ܬܕ ܒܣܝܡܐ ܪܒܐ ܬܐ ܚܘܒܘܟ. ܒܣܝܡܐ ܪܒܐ ܬܐ ܚܘܒܘܟ. ܠܥܣܬ ܥܕܡܐ ܐܝܬ ܠܣܘܥܪܢܟܝ. ܗܘܢ ܚܝܠܐ ܡܩܕܡ ܕܐܬܢ ܗܘܐ ܬܦܩܢ ܗܘܐ ܒܝܘܟ ܠܣܘܥܪܢܟܝ. ܥܒܘܕ ܛܝܒܘ ܘܨܦܝܝ. ܗܒܠܝ ܠܚܘܕ ܟܣܐ ܕܡܝܐ ܩܪܝܪܐ. ܗܠ ܡܪܐ ܗܒܠܝ ܒܣ ܚܕ ܓܠܣ ܕܡܝܐ ܩܪܝܪܐ. ܐܘ ܟܣܐ ܬܪܝܐ ܐܢ ܡܨܝܐ، ܝܥܢܝ ܐܦ ܗܘ ܟܣܐ ܕܡܝܐ ܩܪܝܪܐ. ܗܢܝܐ ܡܪܝ، ܗܠ ܡܪܐ عوافي ܗܘܐ ܠܘܟ ܡܪܝ. ܐܡܠܝܚ ܠܗ ܟܣܐ ܐܚܪܢܐ، ܝܗܒܢ ܠܘܟ ܚܕ ܟܣܐ ܐܚܪܢܐ، ܚܕ ܓܠܣ ܐܚܪܢܐ؟ ܠܐ، ܟܕܘܠܝ ܟܣܐ، ܒܣ ܐܝܡܠܐ ܠܗ ܠܝ ܚܕ ܟܣܐ ܒܣ، ܝܥܢܝ ܣܒܥ ܠܝ. ܬܘܕܝ، ܒܣܝܡܐ ܪܒܐ. ܦܘܫ ܒܫܠܡܐ، ܦܘܫ ܒܫܠܡܐ، ܒܫܝܢܐ. ܙܝܠ ܒܫܠܡܐ، ܣܝ ܒܫܠܡܐ. ܘܩܪܝ ܫܠܡܝ ܠܐܒܗܝܟ، ܝܥܢܝ ܗܠ ܫܠܡܝ ܛܐ ܡܪ̈ܘܬܘܟ. ܐܝܐ ܝܠܗ، ܝܥܢܝ ܒܣ ܛܐ ܕܝܕܥܚ ܠܗ ܗܙܐ ܡܪܐ ܡܪܐ ܠܐ ܝܠܗ ܗܠ ܗܕܟ. ܠܐ ܕܡܬܝܚ ܠܗ ܛܐ امتحان ܘܠܐ ܛܐ ܫܘ ܡܢܕܝ ܠܐ ܝܠܗ. ܚܕ ܕܪܫܐ ܐܚܪܢܐ، ܫܩܠܚ ܢܝ ܕܪܫܐ ܚܕܬܐ، ܕܝܗ ܦܪܩܐ ܕܢܐ ܠܐ ܡܨܝܢ ܩܪܝܢ ܠܗ ܠܘܟܘܢ ܡܢ ܗܪ ܐܢܝ، ܚܕ ܕܪܫܐ ܐܚܪܢܐ ܒܫܩܠܚ ܠܗ.